ກໍໄດ້ລົມກັນໄປເນາະ ມາກ່ອນໝູ່ ເພາະວ່າເຂົາປ່ຽນໂມງໄປໂມງໜຶ່ງ ລຸງບໍ່ໄດ້ເບິ່ງ ມາກ່ອນໝູ່. ເອົາ ເຂົ້າເລີຍບາດນີ້. ສະບາຍດີພີ່ນ້ອງລູກຫຼານລາວໄທ ຫົວໃຈດຽວກັນ ເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Bienvenue à toutes et à tous. Welcome to everyone. ຍິນດີຕ້ອນຮັບທຸກທ່ານ. ຂໍເຂົ້າເພງຊາດເລີຍເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເຂດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ. ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ພາຍຄືນເຂົ້າມາດູວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ສະບາຍດີພີ່ນ້ອງ. ຢາກອະທິບາຍວ່າ ລັດຖະບານການາດາກັບລັດຖະບານອາເມລິກາ ອີຕາທຳອອກນະໂຍບາຍທີ່ບໍ່ສອດຄ່ອງ ເຖິງເຂົາຈະເປັນຄົນເລືອກຕາທຳມາກໍຕາມ. ຄືຂ້າພະເຈົ້ານີ້ມັກອີຕາທຳເພື່ອຜົນປະໂຫຍດໃນເອເຊຍ ໃຫ້ເລືອກອີຕາທຳມາ. ຄັນເອົາຕາໄບເດັນມາກໍບໍ່ເຮັດຫຍັງ. ມັກອີຕາໄບເດັນຢູ່ ເລື່ອງທ່າທີນະໂຍບາຍລາວມັກຢູ່ ແຕ່ລາວເຖົ້າໂຊໂຊກໂພດ ເຮັດຫຍັງບໍ່ໄດ້ ກໍເລີຍບອກຢາກໄດ້ອີຕາທຳ. ຄັນຢາກໄດ້ອີຕາທຳມາອອກນະໂຍບາຍແບບນີ້ກັບການາດາ ລັດຖະບານການາດາ ປະຊາຊົນການາດາ ຄົນການາດາ ເຂົາກໍຕອບໂຕ້ທັນທີ. ຊິບ້ານພີ່ເມືອງນ້ອງກໍຕາມ ຄັນບໍ່ຖືກຕ້ອງ ເຂົາຕອບໂລດ. ເຂົາຕອບໄດ໋ ເປັນມິດກັນມາເປັນ 100 ປີ. ມື້ໜຶ່ງຊິມາປະຫັບປະຫານກັນ ມື້ໜຶ່ງຊິມາເຮັດໃສ່ກັນ ເຂົາກໍເວົ້າໂລດ. ເຫັນບໍ່? ເຂົາເວົ້າໂລດເດ້. ເຫັນບໍ່? ທຣູໂດລາວບອກ ໂດນັລ ລາວບອກ ລາວເວົ້າໂລດເດ້. ລາວເປັນຄົນສຸຂຸມ ອີຕາ ຈຶສແຕັງ ທຣູໂດ ລາວເປັນຄົນໜຸ່ມ ລັດຖະບານການາດາເປັນຄົນນອບນ້ອມ ໄປຫາໄປຢາມໄປຢ້ຽມລາວກໍນອບນ້ອມ ເວົ້າໃສ່ລາວ ລາວກໍຍັງນອບນ້ອມ ລາວບໍ່ຕອບໂລດ. ແຕ່ໃນເມື່ອມັນເຫຼືອອົດ ລາວກໍຕອບ ລາວວ່າ ໂນ ໂນ ເຈົ້ານີ້ສຸດ ອີໂຢດ ລາວວ່າ ຫ້ວຍ ມັນຫຍັງໂງ່ເຂົາເກີນໄປແລ້ວ ເຈົ້າເຮັດນີ້ນະ. ນັ້ນ ລາວຊັດໂລດ ລາວບໍ່ໄດ້ເກງໃຈໃດ ມັນເປັນຈັ່ງຊັ້ນ. ອັນນີ້ແຫຼະພີ່ນ້ອງ ຄວາມຈິງຄືຄວາມຈິງ ລັດຖະບານເຂົາຕ້ອງຢືນຕາມນັ້ນ ຕາມສຽງປະຊາຊົນເຂົາ ບໍ່ແມ່ນອຽງໆໄປຫາຜະເດັດການ. ສົມມຸດວ່າຢາກຫາຜົນປະໂຫຍດ ມັນຈະເກັບພາສີຕົວເອງກໍຕາມ ມາເຮັດຫຍັງກັບປະຊາຊົນການາດາກໍຢ່າ ທຣູໂດກໍເພື່ອເຂົາໄດ້ຍ້ອງຍໍຈາກອາເມລິກາ ໄປເລຍແລັບໆໆ ເຂົາບໍ່ເລຍ. ເຂົາປົກປ້ອງປະຊາຊົນເຂົາ ເຂົາປົກປ້ອງບໍລິສັດເຂົາ. ນັ້ນແຫຼະ ອັນນີ້ແຫຼະຢາກໃຫ້ເຂົ້າໃຈນະ. ອັນນີ້ເຮົາມາປຽບທຽບໃສ່ລັດຖະບານອາຊີເຮົາ ລັດຖະບານໄທກັບລັດຖະບານລາວ ຖືກບໍ່ຜິດກໍໄປຍ້ອງຍໍສັນລະເສີນນັ້ນ ເຂົາທຳຜິດຢູ່ແລ້ວ. ຢາເສບຕິດກໍມາຈາກລາວ ແຮງງານເຖື່ອນກໍມາຈາກລາວ ລັດທິຄອມມິວນິດກໍມາຈາກລາວ ຜະເດັດການກໍມາຈາກລາວ ສິ່ງຕ່າງໆມາຈາກລາວເບິດ. ແຕ່ລັດຖະບານໄທບໍ່ກ້າແຕະແມ້ແຕ່ຄຳດຽວ ບໍ່ໄດ້ກ້າເອົາຄວາມຈິງ. ເຫັນບໍ່? ຄັນຊິເວົ້າຄວາມຈິງເລີຍນະ ບໍ່ກ້າ ບໍ່ກ້າຮອດຕໍ່ວ່າຕໍ່ຂານ ບໍ່ກ້າຮອດແນະນຳຊ້ຳນະ. ມາຂໍຢືມເງິນກໍໃຫ້ ມາຂໍກໍໃຫ້ ຊ້ຳບໍ່ໜຳກໍໄປອວຍກັນອີກ ເພື່ອຜົນປະໂຫຍດ. ປະຊາຊົນກູບໍ່ເຫັນ ປະຊາຊົນລາວຈະໄດ້ຮັບຄວາມເປັນທຳຫຼືບໍ່ໄດ້ຮັບຄວາມເປັນທຳ ບໍ່ສົນ. ແຕ່ສຳລັບປະເທດຢູໂຣບ ສຳລັບປະເທດທີ່ເຂົາເປັນປະຊາທິປະໄຕ ເຂົາເວົ້າໂລດໃດ ເຂົາເວົ້າໃດ ເຂົາປົກປ້ອງປະຊາຊົນໃດ. ສົມມຸດປະຊາຊົນຢູໂຣບບໍ່ໄດ້ຮັບຄວາມເປັນທຳໃນປະເທດຮັງກາຣີ ຫຼືໃນປະເທດເຊັກໂກສະໂລວາເກຍ ຫຼືໃນປະເທດໃດກໍແລ້ວແຕ່ ລັດຖະບານຢູໂຣບເຂົາຈະພາກັນເວົ້າເບິດ ເຂົາຈະພາເປັນປາກເປັນສຽງແທນປະຊາຊົນ. ນີ້ຄວາມແຕກຕ່າງມັນເປັນຢູ່ບ່ອນນີ້. ໃນປະເທດລາວເປັນຫຍັງ? ນັກຂ່າວບາງຄົນກໍກ້າເວົ້າ, ນັກຂ່າວໄທກ້າເວົ້າ, ກໍເວົ້າຄວາມຈິງ. ແມ່ນ ດຽວນີ້ໃນປະເທດລາວຫັ້ນນະ ໃຊ້ໄຟຟ້າບໍ່ໄດ້. ຄົນ ນລາວຮູ້ຈັກບໍ່ ຄົນລາວໃນປະເທດ ວ່າໃຊ້ໄຟຟ້າບໍ່ໄດ້ ໜີ້ຫັ້ນນະ. ເຂື່ອນນ້ຳງື່ມນະ ພະອານາຈັກລາວສ້າງມານະ ບໍ່ໄດ້ເປັນໜີ້ໃຜ ບໍ່ໄດ້ເປັນໜີ້ເປັນສິນອີ່ຫຍັງ ໄດ້ຜົນປະໂຫຍດ ໄດ້ກຳໄລ ບໍລິຫານເປັນ. ລັດຖະບານພະອານາຈັກລາວສະໄໝກ່ອນບໍລິຫານໄຟຟ້າເປັນ ເກັ່ງເລື່ອງໄຟຟ້າ ສົ່ງໄຟຟ້າໃຫ້ປະເທດໄທ ສົ່ງໄຟຟ້າໃຫ້ແຖວນັ້ນເບິດ ບໍ່ໄດ້ເປັນໜີ້ເປັນສິນ. ປະເທດລາວສະໄໝພະອານາຈັກລາວບໍ່ໄດ້ເປັນໜີ້ໃຜ ບໍ່ໄດ້ຕິດໜີ້ຜູ້ໃດ. ມາດຽວນີ້ເປັນຫຍັງຈັ່ງຕິດໜີ້ຊັ້ນ? ເຫັນບໍ່ລະ? ເປັນຫຍັງຈະມາຕິດໜີ້ໄທ? ເປັນຫຍັງຈະມາຕິດໜີ້ຈີນ? ຈີນຟ້ອງຢູ່ດຽວນີ້ນະ ຕ້ອງໃຫ້ຈ່າຍເປັນພັນກວ່າລ້ານພຸ້ນ. ຊິຕິດໜີ້ໄປຈັກເທົ່າໃດລະ? ຕິດໜີ້ໄປເປັນ 100 ປີ 1000 ປີຊິໄດ້ບໍ່? ເຂົາຊິຍຶດເອົາໄປເບິດລະ. ແຕ່ຄົນລາວບໍ່ຮູ້ ຄັນເຮົາໄປເວົ້າເລື່ອງນີ້ ປາດໂທ້ ເພິ່ນຊິຕາຍ. ຄືບັກເພັດດາວຂີ້ຕົມຫັ້ນນະ ຄືບັກອັງເຕີນຈັ່ງຊີ້ນະ ຄືລັດຖະມົນຕີບາງຄົນ ມັນຊິຕາຍ ຊັກດີ້ນດາວໆພຸ້ນ. ນັກການບ້ານການເມືອງລາວ ນັກການເມືອງໃຫຍ່ເພິ່ນ ນັກປົກຄອງໃຫຍ່ເພິ່ນ ແຕ່ລະບັກ ຄັນມັນຊິຕາຍ ຄັນເວົ້າເລື່ອງວ່າມັນບໍ່ດີຫັ້ນນະ ໃຫ້ມັນຕາຍກັນເບິດ ລັດຖະມົນຕີ ມັນຕາຍກັນເບິດ ຜູ້ນຳ ມັນຍິ່ງດີ ມັນຮົກແຜ່ນດິນ. ເຫັນບໍ່ພີ່ນ້ອງ? ມັນຮັບຄວາມຈິງບໍ່ໄດ້ ພວກໝານີ້ນະ. ຄັບ ລຸງຫຼົງໂມງ ມື້ນີ້ນະ ມາຫຼົງໂມງ ເພາະເຂົາປ່ຽນໂມງການາດາເດີ ຂໍໂທດເດີ. ດັ່ງນັ້ນແຫຼະພີ່ນ້ອງ ມັນເປັນແບບນີ້ ພວກລາວແດງມັນເຮັດບໍ່ດີ. ປະເທດລາວບໍ່ເຄີຍມີໜີ້ມີສິນ ມັນກ່າວຫາໃສ່ລັດຖະບານພະອານາຈັກລາວ ເອົາໄປຂ້າໄປແກງ ມັນວ່າເປັນຜະເດັດການ ມັນວ່າເປັນສັກດີນາ. ເອົ້າ ລະສົມມຸດ ບາດນີ້ ສົມມຸດເມືອງໄທປ່ຽນເປັນລະບອບຄອມມິວນິດ ເອົາເຈົ້າເອົານາຍ ເອົາທະຫານຕຳຫຼວດ ເອົາພະນັກງານໄປຂ້າໄປແກງ ໃສ່ເລື່ອງໃສ່ຄວາມ ຈັບກຸມຄຸມຂັງ ລົ້ມຕາຍກັນມະຫາສານ ແຕກໜີບໍ່ມີປະເທດໄປ ມັນຊິເປັນຈັ່ງໃດ ຄັນມັນເປັນແບບນັ້ນ? ມັນກໍຄືກັນນັ້ນແຫຼະ. ເຫັນບໍ່? ຍ້ອນໃຜ? ມັນໄດ້ມາແຕ່ໃສ ພວກນີ້ມັນມາກ່າວຫາຫັ້ນນະ? ແມ່ນໃຜສົ່ງມັນມາ? ແມ່ນໃຜສ້າງມັນຂຶ້ນມາ? ບັກສຸພັນນະວົງ ບັກໄກສອນ ແມ່ນໃຜສ້າງມັນຂຶ້ນມາ? ບັກໜູຮັກ ມັນໃຜສ້າງມັນຂຶ້ນມາ? ໄປເບິ່ງຄວາມຈິງເດີ ໄປເບິ່ງໜູຮັກ ໃນເວລາໜູຮັກປົກຄອງມັນເປັນຈັ່ງໃດ? ມີສາຍພົວພັນແບບໃດ ໃກ້ຊິດແບບໃດ ກໍເບິ່ງເອົາແຫຼະ. ຢູ່ໃສກໍຊິເປັນແບບນັ້ນລະ ວິພາວັນ ເປັນແບບນັ້ນເບິດໂຈນນະ. ດຽວນີ້ບໍ່ມີເງິນໃຊ້ເຂົາແລ້ວ ເຂົາຟ້ອງສານແລ້ວ ເຂົາຟ້ອງສານການຄ້າໂລກແລ້ວ ໃຫ້ລາວໃຊ້ໜີ້. ຄັນໃຊ້ໜີ້ບໍ່ໄດ້ ເຂົາຊິເຮັດແນວໃດ? ເຂົາກໍຍຶດແບບປະເທດສີລັງກາຫັ້ນແຫຼ້ວ. ແລະຄົນລາວມື້ໃດຈັ່ງຊິເຂົ້າໃຈ? ຄົນລາວມື້ໃດຈັ່ງຊິຕື່ນ? ຄົນລາວມື້ໃດຈັ່ງຊິຮູ້ສຶກວ່າຄວາມຈິງ? ຄັນຜູ້ໃດມາເວົ້າ ຄືລຸງມາເວົ້ານີ້ ຜິດໃຈເພິ່ນຊິລົ້ມຊິຕາຍ ຊັກງັກໆ. ທີ່ຈິງລຸງມອງເຫັນເບິດ ເຫັນເບິດ. ຄັນບໍລິຫານປະເທດບໍ່ເປັນ ໜີຊະ ລົງຊະ. ລຸງຊິໄປບໍລິຫານໃຫ້ເບິ່ງ. ຕີນຖີບມັນໜີ ບັກທອງລຸນ ບັກສອນໄຊຫັ້ນ ເຫັນບໍ່ລະ? ມັນກໍຟ້ອງແຫຼະ ເຈົ້າໃຊ້ມັນບໍ່ໄດ້ ໄປຢືມເງິນມາ ມາຊື້ລົດຊື້ລາງ ມາປຸກບ້ານ ມາເອົາເມຍນ້ອຍ ມາພາກັນຂາຍຊາດກິນ ວ່າຕົວເອງຮັ່ງມີອວດອ້າງ. ພວກອ້າຍລາວເມືອງນອກເມືອງ ໂອ້ຍ ຄົນເມືອງລາວວ່າຊັ້ນ ເຂົາລວຍກວ່າເຮົາເວີຍ ເຂົ້າຮ້ານອາຫານນີ້ເຂົາຈ່າຍເປັນໝື່ນດອນພຸ້ນວ່າຊັ້ນ ໄປກິນ. ຄົນໃດ ອັນມັນເວົ້າເກີນໄປ ອັນພວກມາແຕ່ເມືອງລາວ ພວກລາວ ລາວນອກເມືອນະ ມັນວ່າພີ່ນ້ອງມັນລວຍ ໄປຈ່າຍຄ່າຮ້ານອາຫານຄືນນັ້ນເປັນວ່າເທົ່າໃດໝື່ນດອນວ່າຊັ້ນ. ໂອ້ ຄືມາໂມ້ແທ້. ຂ້າພະເຈົ້າຖາມກັບຄືນໄປ ພີ່ນ້ອງໂຕເຮັດການຫຍັງ? ໜ້າທີ່ຫຍັງ? ມັນເປັນມາເຟຍຫວາ? ມັນຂາຍຢາບ້າຫວາ? ມັນຊິມາຈ່າຍເງິນດອນ 10,000 ລ້ຽງເພິ່ນກິນອາຫານ ລ້ຽງງານເພິ່ນ 10,000 ດອນວ່າຊັ້ນ. ສຳບາຍເຂົາຈ່າຍ 10,000 ດອນນີ້. ມັນເວົ້າແບບນັ້ນ ຂ້າພະເຈົ້າມັນກໍເປັນຄົນຢູ່ບໍ່ພຸ້ນໃດ໋. ມັນວ່າ 10,000 ດອນເພິ່ນວ່າ ພາກັນກິນຟຸມເຟືອຍກັນ ລ້ຽງເບິດກຸ່ມມັນ 10,000 ດອນ. ໂອ້ ລົດເຂົາກໍຊື້ສົດວ່າຊັ້ນ ຄັນລະ 60,000 70,000. ຖາມວ່າຄົນຊື້ສົດ 60,000 70,000 ນັ້ນນະ ເອົາເງິນມາແຕ່ໃສ? ດຽວນີ້ລົດຮ້າງ ລົດຍ້ອມແມວ ມາຂາຍເມືອງລາວເຕັມ. ເອົາລັກມາແຕ່ເມືອງໄທ ແລ້ວມາຍ້ອມແມວຂາຍ. ມັນເຮັດກັນແບບນັ້ນເປັນຂະບວນ. ລັດຖະບານໂຈນ, ລັດຖະບານມາເຟຍ, ລັດຖະບານບໍ່ຊື່ສັດ, ລັດຖະບານທໍລະຍົດ. ເຫັນບໍ່ລະ? ອັນນີ້ແຫຼະ ຄົນລາວເຮົາບໍ່ເຂົ້າໃຈ. ເປັນກໍໄດ້ແຫຼະ ມັນຊິມີຫຍັງ? ມັນບໍ່ໄດ້ມີບັນຫາຫຍັງດອກ. ເລື່ອງສ່ຳນາຍົກ ມັນຊິມີຫຍັງ? ເປັນປະທານປະເທດເຮັດຫຍັງ? ເຮັດໃຫ້ປະເທດລົ້ມຈົມຈັ່ງຊີ້ ເອົາໝາມາປົກຄອງດີກວ່າ. ໄຟຟ້າ ເຄີຍຂາຍໄຟຟ້າ ພະເຈົ້າຊີວິດລາວນີ້ນະ ກັບພະເຈົ້າຊີວິດໄທລັດຊະການທີ 9 ນີ້ນະ ເຊັນກັນຢູ່ລະຫວ່າງກາງແມ່ນ້ຳຂອງ ຂາຍໄຟຟ້າໃຫ້ປະເທດໄທ ບໍ່ໄດ້ເປັນໜີ້ໃດ໋. ເຫັນບໍ່ລະ? ເພິ່ນເຮັດວິທີຂາຍໄຟຟ້າ ຜູ້ໃດມີວິດີໂອເກັບໄວ້ແດ່ເດີ ຜູ້ໃດມີຮູບຫັ້ນນະ. ຂາຍຢູ່ລະຫວ່າງໜອງຄາຍກັບວຽງຈັນ ແລະ ແຕ່ງເພງຂຶ້ນມາຮ້ອງຕອນນັ້ນວ່າ ນ້ຳຂອງສອງຝັ່ງນີ້ ສອງຟາກຝັ່ງລາວໄທອັນນີ້ ເພງນັ້ນແຫຼະ ເພງທີ່ອັນນ່າ ຄັນທະວານ ທານຕະວັນຮ້ອງຫັ້ນນະ ອັນນັ້ນແຫຼະ. ນີ້ຕ້ອງເຂົ້າໃຈ ມື້ວານນີ້ໄປຕັກບາດເດີ ບຸນຄຸນເຂົ້າ ໃຫ້ຄິດເບິ່ງພີ່ນ້ອງ. ຄັນບໍ່ຮູ້ຈັກຄວາມຈິງກໍເປັນຈັ່ງຊັ້ນແຫຼະ. ແລະ ຄູ່ມື້ນີ້ເປັນຈັ່ງໃດນີ້? ຮູ້ແລ້ວບໍ່? ຄົນລາວຮູ້ແລ້ວບໍ່ວ່າ ຈີນຟ້ອງລາວເອົາເງິນ? ເຊັນສັນຍາກາງແມ່ນ້ຳຂອງ ເພິ່ນບໍ່ໃຫ້ອັນນັ້ນ ເຫັນມັນເປັນພິທີສຳຄັນເດ້. ຄວາມໝາຍແປວ່າຫຍັງຢູ່ລະຫວ່າງນ້ຳຂອງ? ແປວ່າເພິ່ນມາສຳພັນກັນລະຫວ່າງເຄິ່ງກາງ ເຄິ່ງຕໍ່ເຄິ່ງ. ເຮັດແພຂຶ້ນມາ ກໍເຂົ້າມາໃນແພແລ້ວກໍເຊັນກັນ ສ້າງແພຂຶ້ນມາ ແລ້ວກໍຮ້ອງເພງຮັບຕ້ອນພະເຈົ້າຊີວິດທັງສອງພະອົງນັ້ນແຫຼະ. ສອງຝັ່ງໂຂງຫັ້ນເດ ໄປຟັງເບິ່ງ ຄັນຢາກຮູ້. ອັນນັ້ນແຫຼະຄວາມໝາຍນັ້ນ ພີ່ນ້ອງລາວກັບພີ່ນ້ອງໄທ. ດັ່ງນັ້ນ ຄູ່ມື້ນີ້ນະ ເຈົ້າຮັ່ງມີເປັນດີ ບ້ານຫຼັງໃຫຍ່ ປະຊາຊົນທຸກຍາກ. ແຕ່ກ່ອນປະຊາຊົນຢູ່ໄຮ່ຢູ່ນາ ປະຊາຊົນເຮືອນແປ້ນ ເສົາໄມ້ແກ່ນ ຝາແປ້ນ ພື້ນແປ້ນ ບາງເທື່ອກໍມຸງແປ້ນ ມຸງສັງກະສີ ເຂົາກໍມີຄວາມສຸກ ເພາະວ່າເຂົາບໍ່ໄດ້ເປັນໜີ້ ເຂົາບໍ່ມີໃຜມາຂົ່ມເຫງ ເຂົາບໍ່ມີໝາຕົວໃດມາໄລ່ກັດໄລ່ຄຸ ເຂົາບໍ່ມີກອງຫຼອນ ເຂົາບໍ່ມີອີ່ຫຍັງມາຂົ່ມເຫງເຕັງເຕັກໃນບ້ານໃນເມືອງ ເຂົາບໍ່ມີເຈັກມີແກວມາລຸກລານ. ປະເທດໄທບໍ່ຟ້ອງ ເພາະວ່າປະເທດໄທຍັງມີປະໂຫຍດຢູ່. ເຫັນບໍ່ ໄຟຟ້າເຂື່ອນຫົງສາ ໄຟຟ້າຫົງສາກັບໄທຄອບກຸມ. ຄັນແມ່ນໃນລັດຖະບານປົກກະຕິ ປະເທດໄທຈະຄຸມໄມ່ໄດ້ ຈະມາຕັ້ງໂລງໄຟຟ້າໃນປະເທດລາວໄມ່ໄດ້ ຈະຕັ້ງໃນແມ່ນ້ຳຂອງກໍໄມ່ໄດ້. ນາຍທຶນເນ່ຍຈະມາລົງທຶນຄົນດຽວໄມ່ໄດ້ ຕ້ອງເຄິ່ງຕໍ່ເຄິ່ງ 50-50. ເຫັນບໍ່ລະ? ຖ້າລຸງສຸນທະລາເປັນໄໝ 50-50 ນ້ຳຂອງຟາກນັ້ນກໍ 50 ນ້ຳຂອງຟາກນີ້ 50 ລາວກັບໄທປະໂຫຍດນຳກັນ ນັ້ນ. ເປັນຫຍັງມັນຈະເປັນຈັ່ງຊັ້ນ? ກໍວ່າລັດຖະບານນີ້ມັນບໍ່ແມ່ນລາວ ມັນແມ່ນແກວ ມັນຂາຍ.